กูเลยยิ้มเหี้ยวมาหาเรียปงมาเสียกองหมดเนาะอาศัยเลยนอนเลยชิบเจ็ดเลยเนาะเบี้ยเนี่ยดาลีเลยตัวนั้นดูมาเลยเนาะทำให้กูไอ้เปียดตัวได้หาเลยแล้วชีจะรอว่าเยอะชิ้นนี้เยอะตัวใส่จ่าจ่าจ่ามาเนาะเนาะเบี้ยดูเลยมาเนาะใส่ใจเราเน้นเลยเราไม่โหดเนาะเราเน้นเลยทางงานมึงไม่ชิดเราปุ่มมาดูเนาะดีลูกเยอะนะเราใส่กุหลาบนะใส่กุหลาบดีเท่ใส่กุหลาบแก้พิษได้ดีหายุ่งยากแล้วเนาะแต่แม่ผู้พิษได้จุ่มเนี่ยหาใส่กุหลาบแล้วก้อนเนี่ยเช่นดีเนี่ยบาพิษได้ดีเลยเนาะเช็ดเดียวအပေါ်မှာတော့ဒီကက်ပေါ့နော်ကောင်းရပြဿနာမကောင်းတာများဒါပေမဲ့အခုဖြစ်တဲ့ပြဿနာကျတော့ဒီတုံးမှဖြစ်တာနော်ဒါဒီတုံးမှဘယ်လိုဖြစ်တာလဲဆိုတော့အော်ဒီတုံးမှသူကတန်လိုက်တုံးကဒီကောင်းကဘယ်လိုလဲဒီလိုလဲကက်ဒီလိုကတုံးอ่ะအခုရဲ့ဟုတ်ကဲ့ဒီတန်လုံးပြန်ကတ်တဲ့ဟာပေါ့နော်ပွာသွားတော့ပြန်ကတ်တာဒါထက်ရှင်လွဲသွားတာနော်ဟောအဲ့ပြဿနာလေးပြန်ဟာဒီကောင်ကဘယ်လိုအချိန်မှပြန်ကတ်ရလဲဆိုရင်ဒီလိုကတ်တဲ့အချိန်မှကတ်လို့မရဘူးနော်ဆိုကန်တဲ့အချိန်မှကတ်ဒီကောင်လည်းကောင်လည်းဖြိလိုက်ရင်တွန်းကန်ရအောင်နော်အဲ့အချိန်မှသူကတ်အော်ဒီကောင်ကတ်တဲ့ဟာမှားတာပေါ့နော်ပွာသွားတဲ့အချိန်မှာပြန်ကတ်တဲ့ဟာမှားသွားလို့ဖြစ်တဲ့ပြဿနာနော်အဲ့ဒါကိုမှန်ကန်မှရမယ်တွန်းတဲ့အချိန်နော်အော်သူကနှစ်ခုတွန်းပြီးတော့မှသူကဟိုကဖမ်းတဲ့ခါမှာရက်တဲ့ပုံစံလောက်ထားတာตัวไอ้ปุ่นน่ะมาเยอะใส่ทางว่ะนะมาดาลิอ่ะด้วยจองนี้ตะคู่อ่ะนะไอ้ตันไลนี้เปลี่ยนกัดอ่ะเนาะด้วยอ่ะเนี่ยผิดแต่เป็ดน่ะ